ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན། དུས་གསུམ་གཤེགས་པ་མི་ཡི་སེང་གེ་ཀུན། བདག་གིས་མ་ལུས་དེ་དག་ཐམས་ཅད་ལ། ལུས་དང་ངག་ཡིད་དང་བས་ཕྱག་བགྱིའོ། དེ་ནས་ང་དང་ཡང་ཚོགས་པ་འདི་ན་བཞུགས་ཡོད་པས། དེ་ནས་དད་པ་དང་དེ་ནས་ཆོས་ལ་དོ་སྣང་བཅོ་མཁན་ནི་དེ་ནས་བསོད་ནམས་དང་ལྡན་པའི་དེ་ནས་ཆོས་གྲོགས་ལྷན་རྒྱས་ལ་ཇུ་ལེ། དེ་ནས་ད་དེ་རིང་དེ་ནས་ང་དང་བཟང་པོ་སྤྱོད་པའི་སྨོན་ལམ་མི་ནང་ནས་ཧ་ལ་ལེ་ད་ཡན་ལག་བདུན་གྱི་ངོ་སྤྲོད་ཞུ་ཅིག་དང་ཡོངས་ཏེ་ནོག། ད་ཡན་ལག་བདུན་གྱི་ངོ་སྤྲོད་དེ་ད་བཟང་པོ་སྤྱོད་པའི་སྨོན་ལམ་ཁོ་རང་ནང་ནས་དེ་ནས་ང་དང་ད་སྦྱོར་བ་དེ་ནས་ཚོགས་བསགས་པ་སྒྲིབ་པ་སྦྱང་བའི་ནང་ནས་དེ་ནས་ང་དང་ད་ཡན་ལག་བདུན་ནི་ནང་ནས་ཧ་ལ་ལེ་དེ་ནས་ཕྱག་འཚལ་བའི་ཡན་ལག་པོ་ཞུས་གྲུབ། དེ་ན་ཙོགས་ལ་དེ་ནས་མཆོད་པ་འབུལ་བའི་ཡན་ལག་པོའང་ཞུས་གྲུབ་ཧ་ལ་ལེ། གཉིས་པ་དེ་ནས་ཕྱག་འཚལ་བའི་ཡན་ལག། དེ་ནས་མཆོད་པ་འབུལ་བའི་ཡན་ལག། དེ་ནས་ཅི་ལོ་ད། ད་གསུམ་པ་སྡིག་པ་བཤགས་པའི་ཡན་ལག། དེ་ནས་བཞི་པ་བསོད་ནམས་ལ་རྗེས་སུ་ཡི་རང་བའི་ཡན་ལག། དེ་ནས་ད་ལྔ་པ། དེ་ནས་ང་དང་ཆོས་ཀྱི་འཁོར་ལོ་བསྐོར་བར་བསྐུལ་ཞུས་ཏེ་དེ་ནས་བསྐུལ་མ་བརྒྱད་ཅུ་ཞེས་ཡན་ལག་ཚར་ཏེ་དེ་ནས་ཞུ་གྲུབ་མཁན་ཙོགས་ཤིག་སོང་སྟེ་ད་དེ་རིང་དེ་ནས་སྐབས་སུ་བབ་པ་དེ་ནས་ཆོས་ཀྱི་ཐུན་པོ་དེ་ནས་ང་དང་ད་ཡན་ལག་དྲུག་པ་ཧ་ལ་ལེ། དེ་ནས་སྐུ་མྱ་ངན་ལས་མི་འདའ་བར་བཞུགས་པའི་གསོལ་བའི་ཡན་ལག་པོ་དང་། དེ་ནས་ཡན་ལག་བདུན་པ་དགེ་བའི་རྩ་བ་གཞན་དོན་དུ་བསྔོ་བ་ཞུས་ཏེ་ད་ཡན་ལག་དྲུག་པ་རང་བདུན་པ་གཉིས་ཀ་དེ་ནས་ཚིགས་བཅད་མ་མང་པོ་ཞིག་དེ་ནས་ཞུ་དགོས་ཤིག་མེད་པ་སང་ན་དེ་ནས་དྲུག་པ་རང་བདུན་པ་གཉིས་ཀ་མཉམ་དུ་དེ་ནས་ཞུ་ཡིན་བསམ་ཧ་ལ་ལེ། ཡིན་ན་བཟོའང་དེ་ནས་ང་དང་རིན་པོ་ཆེ་སྐུ་མདུན་ནས་ང་དང་བརྙན་ཐུང་ནང་ངང་དེ་ནས་ཡན་ལག་དྲུག་པ་རང་བདུན་པ་གཉིས་ཀ་མཉམ་དུ་ཞུ་མཛད་དེ་འདུག་གསུངས་པ་སང་ན། འོ་ད་དེ་ན་ཙོགས་བཅོས་ཏེ་ནང་དེ་ནས་ཞུ་ཅེས་སི་དོན་དུ་བྱོན། དེ་ནས་ད་ཤོ་ལོ་ཀ་དྲུག་པ་བོ་དེ་ནས་ང་དང་ད་མདང་དེ་ནས་ང་དང་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་ལ་ཧ་ལ་ལེ་དེ་ནས་ང་ཅག་ཚང་མ་མུན་དིག་གི་ནང་ཡོད་མཁན་ཚང་མ་ལ་དེ་ནས་ཆོས་ཀྱི་འཁོར་ལོ་བསྐོར་ར་མཛད་མཛད་དེ་དེ་ནས་ང་དང་ངོ་ནས་གསོལ་བ་བཏབ་སྨོན་ལམ་བཏབ་ཧ་ལ་ལེ་བཏབ། ད་དེ་ནས་ད་དེ་སང་སྟེང་ན་ཅི་ཞུ་ཅེས་ནོག་ན་ད་སངས་རྒྱས་དང་བྱང་ཆུབ་སེམས་དཔའ་ཧ་ལ་ལེ། འོ་ད་ཉེ་ཞ་ཚང་མ་དེ་ནས་སྐུ་མྱ་ངན་ལས་མི་འདའ་བར་བཞུགས་པར་མཛད་མཛད་དེ་གསོལ་བ་བཏབ་ཅེས་ཟེར་བ་ནོག་ད། ཞུ་ཚར་ལེ་ད། དེ་བ་དེ་ནས་ང་དང་ཤོ་ལོ་ཀ་གཅིག་གཅིག་གི་ནོག་ད། མྱ་ངན་ལས་མི་འདའ་བར་བཞུགས་པ་གསོལ་བ་བཏབ་ཅེས་ལ་ཤོ་ལོ་ཀ་གཅིག་གཅིག་ག་བོ་ནོག་ཟེར་ན་དེ་ནས་མྱ་ངན་འདའ་དོན་གང་བཞེད་དེ་དག་ལ། འགྲོ་བ་ཀུན་ལ་ཕན་ཅིང་བདེ་བའི་ཕྱིར། བསྐལ་པ་ཞིང་གི་རྡུལ་སྙེད་བཞུགས་པར་ཡང་། བདག་གིས་ཐལ་མོ་རབ་སྦྱར་གསོལ་བར་བགྱི། ཞུས་ཏེ་འདུག་ལེ། འོ་ད་མྱ་ངན་འདའ་བར་ཟེར་ན་མྱ་ངན་འདའ་ཟེར་ན་ང་དང་ནམ་རྒྱུན་ནས་ཚང་མ་ལ་ད་ཐུགས་རྒྱུས་མེད་མཁན་ཅིག་མེད་དེ་ནོག་ལ་ལེ། མྱ་ངན་ཟེར་ན་སྡུག་བསྔལ་ཟེར་ཏེ་ནོག། འདའ་ཟེར་ན་ཐར་བ་ཟེར་ཏེ་ནོག། ད་སྡུག་བསྔལ་ནས་ཐར་བ་ཟེར་ཏེ། དོན་མ་ནི་བསྟན་ཅེས་ཧ་ལ་ལེ་བསྟན་ན་མཛད་མཁན། གང་བཞེད་གང་བཞེད་ཟེར་ན་དེ་ནི་འོ་ད་སུ་ཞུས་ཏེ་ནོག་ཟེར་ན་སངས་རྒྱས་བཅོམ་ལྡན་འདས་ཁོང་ཚང་མ་ལ་ཞུས་ཏེ་ནོག་ཧ་ལ་ལེ། འོ་ད་གང་ཟེར་ན་སངས་རྒྱས་བཅོམ་ལྡན་འདས་ཚང་མ་ལ་ཞུས་ཏེ་ནོག། བཞེད་ཟེར་ན་བསམ། དེ་ནི་ཐུགས་ཀྱི་ན་བསམ་ཅེས་བསམ་པ་བཏང་ཅེས་དགོངས་པ་ཧ་ལ་ལེ། ད་ང་མྱ་ངན་ལས་འདའ་དགོས་ཤེས་རག་བསམ་སྟེ་དེ་ནི་ཐུགས་ཀྱི་ན་བསམ་མཁན་དེ་དག་ཚང་མ་ལ་ཞུས་ཏེ་ནོག། ད་སངས་རྒྱས་བཅོམ་ལྡན་འདས་དེ་ནི་ང་དང་བླ་མ་དེ་ནི་སྐྱེས་བུ་སྤྲུལ་པའི་སྐུ་ཧ་ལ་ལེ། འོ་ད་དགེ་བའི་བཤེས་གཉེན་ཁོང་ཚང་མ་དེ་ནི་ང་དང་དེ་ནས་དུས་བན་ཆེ་ཞིག་ཆ་རང་མཉམ་པོ་དེ་ནས་ང་དང་ད་མྱ་ངན་ལས་འདའ་དགོས་ཤེས་འདུག་ཞུས་ཏེ། དེ་ནས་ཐུགས་ཀ་དགོངས་མཁན་དགོངས་ང་མཛད་མཁན་ཀུན་ལ་ཞུས་ཏེ་ནོག་པ། ད་མྱ་ངན་ཟེར་རང་མཉམ་པོ་ང་དང་ཡིན་ན་བཟོ་བའི་སྤྱིར་བཏང་ནས་མྱ་ངན་ཟེར་རང་མཉམ་པོ་སྡུག་བསྔལ་ཞུས་ཏེ་ནོག་པ། ཧ་ལ་ལེ། འདའ་ཟེར་རང་མཉམ་པོ་སྡུག་བསྔལ་ནས་ཐར་བ་ཞུས་ཏེ་ནོག་པ། ད་ང་དང་སངས་རྒྱས་བཅོམ་ལྡན་འདས་ཀུན་དེ་ནས་སྡུག་བསྔལ་ནས་ཐར་དགོས་ཤེས་ཡོད་ཀྱག་ག་ཟེར་ན་ཁོང་སྡུག་བསྔལ་ནས་ཐར་དགོས་ཤེས་མེད་དེ་ནོག་པ། ཧ་ལ་ལེ། དེ་ནས་སྡུག་བསྔལ་ནས་ཐར་ཚར་མཁན་ནི་ནོག། ཐར་ཕྱིན་པ་ནོག། མྱ་ངན་ལས་འདས་ཚར་མཁན་ནི་ནོག། མྱ་ངན་འདས་ཞུ་རང་མཉམ་པོ་ད་སྡུག་བསྔལ་ཚར། སྡུག་བསྔལ་ནས་ཚར། སྡུག་བསྔལ་ནས་ཐར་ཞུས་ཏེ་ནོག་པ། ང་དང་ནམ་རྒྱུན་ལ་མྱ་ངན་འདས་མྱ་ངན་འདས་ཟེར་ན་དེ་ནས་ང་ཅི་ལོ་ད་མ་ནས་ང་དང་ མི་སྐྱ་ཞིག་མི་ནག་པ་ཞིག་དེ་ནི་ང་ཏང་གྲོངས་ཆ་མཁན་ཅིག་ཙོགས་ཤིག་གི་ཧི་སབ་ཞིག་ཙོགས་ཤིག་ད་ལྟོ་ལེ། འོ་ད་དེའུ་རྩ་བ་ཉིད་ནས་མན་པ་ལ་ད་མྱ་ངན་འདའ་ཟེར་ན་དེ་ནི་སྡུག་བསྔལ་ནས་ཐར་ཞུས་ཏེ་ནོག་པ། ཞུ་ཚར་ལེ། འོ་ད་སངས་རྒྱས་བཅོམ་ལྡན་འདས་དེ་ནི་ཁོང་དེ་ནི་མྱ་ངན་ལས་འདའ་ཤེས་ཡོད་ཀྱག་ཟེར་ན་འདའ་ཤེས་མེད་ཀྱག། ཁོང་སངས་རྒྱས་ཚར་ཏེ་ནོག། ཡིན་ན་ཡང་ང་ཏང་འཛམ་བུ་གླིང་ན་ཡོད་མཁན་ནི་མི་ཚང་མ་ལ་དེ་ནི་མི་རྟག་པ་ལྟ་ན་མཛད་ཅེས་སི་ཕི་ཡ་ཧ་ལ་ལེ། ཁོང་དེ་ནི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཚར་མཁན་ཡིན་ནོག། དེ་ནི་འོ་ད་སྟོང་ཉིད་རྟོགས་པའི་ཤེས་རབ་ཧ་ལ་ལེ་དེ་ནི་རྟོགས་ཚར་མཁན་ཡིན་ནོག། འོ་ད་དེ་ན་ཚོ་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ་ཚང་མ་སྤངས་ཚར་མཁན་ཡིན་པ་སང་ན་དེ་ནི་ཡང་མྱ་ངན་ལས་ཡང་འདའ་ཤེས་ཤིག་ཡོད་ཀྱག་ཟེར་ན་མྱ་ངན་ལས་འདའ་ཤེས་ཤིག་མེད་ཀྱག། ཡང་སྡུག་བསྔལ་ལས་ཐར་དགོས་ཤེས་ཤིག་ཡོད་ཀྱག་ཟེར་ན་ཁོ་སྡུག་བསྔལ་ཡོད་མེད་དེ་ནོག་པ། དེ་ནི་ཐར་དགོས་མེད་དེ་ནོག་པ། ཡིན་ན་ཡང་ད་ང་ཏང་ཙོགས་དེ་ནི་འཁོར་བའི་ནང་ཡོད་མཁན་ནི་སེམས་ཅན་ཚང་མ་ལ་མི་རྟག་པ་ལྟ་ན་མཛད་ཅེས་སི་ཕི་ཡ་མྱ་ངན་འདའ་བར་དེ་ནི་ལྟ་ན་མཛད་ད་ནོག་ཞུས་ཏེ་ནོག། ཀ་བོ་ང་ཏང་ཐབས་ལ་མཁས་པ་ཐུགས་རྗེ་ཆེན་པོ་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པ་ཧ་ལ་ལེ། འོ་དེ་ནི་མྱ་ངན་ལས་འདས་པའི་ཚུལ་ལྟ་ན་མཛད་དེ་ནོག་པ། འོ་ད་འི་ཚང་མ་མི་རྟག་པ་ཡིན་ནོག། འི་ཚང་མ་རང་བཞིན་གྱིས་དེ་ནི་གྲུབ་སྟེ་མེད་དེ་ནོག་ཞུ་མཁན་པོ་ལྟ་ན་མཛད་དེ་ནོག་པ། འོ་ད་འོ་དེ་ལྟ་ན་མཛད་ཅེས་སི་ཕི་ཡ་ང་ཏང་ཚང་མ་མི་རྟག་པ་དྲན་ཅེས་སི་ཕི་ཡ་འོ་ད་མྱ་ངན་འདའ་བར་སྟོན་ཞུས་ཏེ་མིན་ནོག། སྟོན་མ་ནི་ལྟ་ན་མཛད་མཁན། གང་མ་ནི་གང་ཞུ་རུང་ཉམ་པོ་དེ་ནི་སངས་རྒྱས་བཅོམ་ལྡན་འདས་ཚང་མ་དག་ས་ཚག་པ་དེ་ནི་འོ་ད་འདས་པའི་སངས་རྒྱས་ཕེབས་ཚར་མཁན་ནི་སངས་རྒྱས་བཅོམ་ལྡན་འདས་ཚང་མ། དེ་ནི་དག་ས་ང་དེ་དུས་ལ་བཞུགས་ཏེ་ཡོད་མཁན་ནི་སངས་རྒྱས་བཅོམ་ལྡན་འདས་ཚང་མ། དེ་ན་ཙོགས་ལ་དེ་ནི་ཕྱིན་ཆད་ལ་སྐྱོད་ཅེས་ཅན་ནི་དེ་ནི་སངས་རྒྱས་བཅོམ་ལྡན་འདས་ཁོང་ཚང་མ་ཟེར་རོ། བཞེད་ཞུ་རུང་ཉམ་པོ་དེ་ནི་ཁོང་ཀུན་ནི་ད་མྱ་ངན་ལས་འདས་དགོས་ཤེས་འདུག་ཞུས་ཏེ་ཧ་ལ་ལེ། འཇིག་རྟེན་པའི་ང་ཏང་མི་ནག་པ་ཚང་མ་ལ་དེ་ནི་ཆོས་ཧ་མ་གོ་མཁན་ཚང་མ་ལ་མི་རྟག་པ་ང་ཏང་རྒྱུད་ལ་མ་དྲན་མཁན་ཚང་མ་ལ་དེ་ནི་ང་ཏང་རྟག་པ་བཅོས་སེ་འདུག་སྟེ་ནོག་པ། ད་ང་ཤི་ཅེས་མེད། ང་མ་ནི་ན་ཅེས་མེད། ང་མ་ནི་ཁོ་རང་ལོ་སྟོང་ཕྲག་འབུམ་ཕྲག་ས་ཡ་དུང་ཕྱུར་མང་པོ་འདུག་ཅེས་སི་ཧི་སབ་ཙོགས་བཏང་སེ་འདུག་མཁན་ང་ཏང་དེ་ནི་མ་རིག་པའི་ནང་མགོ་འཁོར་ཏེ་ཧ་མ་གོ་འདུག་མཁན་ཚང་མ་ལ། འོ་ད་འི་ཚང་མ་མི་རྟག་པ་ཡིན་ནོག་ཧེ། ཁྱོ་ཞ་རྟག་པ་མེད་ཀྱག། ནམ་འཆི་ནམ་ཤི་ཟེར་མཁན་པོ་ཅང་རྒྱུས་མེད་ཀྱག། ནམ་འཆི་ཆ་མེད་ཙམ་གོ་ཡང་། འདི་ཕྱིར་བློ་སྣ་རུ་མང་ལ། ཐུགས་རྗེས་རྒྱང་ནས་རང་གཟིགས་ཤིག་ཟེར་ཏེ་ང་ཏང་བླ་མ་རྒྱང་པོ་དེ་ན་གསུངས་ཏེ་མི་རོ་ལེ། འོ་ད་ང་ཏང་ཚང་མ་ལ་པ་ཏ་ཡོད་ཀྱག་ཡ་ལེ། ནམ་ཤི་ཟེར་མཁན་པོ་ག་རན་ཊི་མ་ནི་མེད་དེ་ནོག་པ། འོ་ཤི་བ་ངེས་ནམ་འཆི་ཆ་མེད་ཞུས་ཏེ་མིན་ནོག། ཤི་ཅེས་ཟེར་མཁན་པོ་ཏན་ཏན་ཡིན་ནོག་ཟེར་མཁན་པོ་ང་ཏང་ཚང་མ་ལ་པ་ཏ་ཡིན་ནོག་རྒྱུས་ཡིན་ནོག། ང་ཤི་ཅེས་ཡིན་ནོག་ཟེར་མཁན་ང་མ་ཤི་མ་ནི་ལོ་ཁྲི་ཕྲག་མ་ནི་དུང་ཕྱུར་མང་པོ་ཞིག་ང་ཏང་ནི་ཞོ་ཙོགས་རྡུལ་གཅིག་ག་རྡུལ་སྙེད་དེ་མ་ནི་སི་རུག་རྒྱབ་མི་ཉན་ཅེས་སི་ལོ་ཞིག་ང་ལུས་ཅེས་པོ་ང་ག་རན་ཊི་ཡོད་ཟེར་མཁན་པོ་སོང་རྒྱུས་སོང་མེད་ཀྱག་པ། ག་རན་ཊི་ཞིག་ཚང་མ་ལ་རྒྱུས་ཡོད་ཀྱག། ང་ཤི་ཅེས་ཡིན་ནོག་ཟེར་མཁན་པོ། ཡིན་ན་ཡང་ནམ་འཆི་ཆ་མེད་ཙམ་གོ་ཡང་། འདི་ཕྱིར་བློ་སྣ་རུ་མང་ལ་ཞུས་ཏེ་འདུག། ང་ཏང་ཚང་མ་བློ་བོ་ཅི་རུག་ཟེར་ན་འཇིག་རྟེན་ཡིན་ན་མི་ཚེ་ན་རང་ཀྱང་འབད་རྩོལ་ཅོ་ཅེས་ཧ་ལ་ལེ། ཡིན་ན་མི་ཚེ་ན་རང་ལྟོ་གོས་གཏམ་སུ་མ་འདུག་ལེ། ལྟོ་ཟེར་ན་གྲོད་པ་གོས་ལག། དེ་ནི་མི་ཞིག་གིས་ང་བསྟོད་ན་མི་ཞིག་གིས་ང་དྲག་པོ་ཆ་ན་མི་ཞིག་གིས་ང་བསྟོད་ར་བཏང་ན་བསམ་སྟེ་དེ་ན་ཚང་ཀའི་མཇུག་མ་ནས་ཀྱང་འབད་པ་ཀྱང་ཅོ་རུག་ལེ། ང་ཏང་ཚང་མའི་འབད་པ་བོ་ཚེ་འདིའི་མ་ནི་ཚེ་ཕྱི་མའི་ཕེ་ད་མ་ནི་བདེན་པའི་རང་མ་ནི་ཐུགས་བསམ་ས་མཁན་པོ་མ་ནི་ཁོ་རང་མེད་འགྲོ་བསམ་རང་ངི་བསམ་པའི་ནང་མ་གམ་ཙོགས་ཤིག་ཡིན་ནོག་པ། ཧ་ལ་ལེ། ང་ཏང་མཐོང་ཟེར་ན་ང་ཏང་མཐོང་ཅེས་ནོག། མི་གུན་ནི་སྤྱོད་སྟངས་ན་མཐོང་ཟེར་ནོག། ཁང་པ་སྲེག་ཅེས་ག་ལི་ཁྱོང་ཅེས་པེ་ནེ་མཇུག་མ་ནས་བང་བཏང་ཅེས་མི་ཚེ་འདི་ན་སྐྱིད་པོ་ཞིག་ཡོང་ན་བསམ་མཁན་ཞིག་མ་ནི་ང་ཤི་སྟེ་སྟིང་ན་ཚེ་ཕྱི་མ་ཚེ་ཕྱི་མ་ཟེར་མཁན་ཞིག་མི་རོ་ལེ། མི་རྟག་པ་དྲན་ན་མི་རོ་ལེ། འོ་ད་ང་ཏང་ང་འདྲ་བ་དེ་ནི་ང་ཏང་མི་རྟག་པ་ཀུན་ལ། འོ་ད་འི་མི་རྟག་པ་ཡིན་ནོག་ཧེ། ང་ཞ་སངས་རྒྱས་ཚར་ཏེ་ཡིན་ནའང་སྡུག་བསྔལ་ལས་ཐར་ཚར་ཏེ་ཡིན་ནའང་དེ་ནི་ང་ཞའི་འོ་ད་མྱ་ངན་ལས་འདའ་བ་སི་ཚུལ་བསྟན་ཏེ་ཁྱེད་རང་ངོ་ན་དེ་ནི་ཉེ་ཞ་ཚང་མ་ལ་དེ་ནི་ངས་འོ་ད་མི་རྟག་པ་ཡིན་ནོག་ཟེར་མཁན་པོ་ལྟ་ན་ཞུས་ཏེ་ང་ཏང་ཚང་མ་མི་རྟག་པ་དྲན་ཅེས་སི་ཕི་ལྟ་ན་མཛད་མཁན། སུས་ལྟ་ན་མཛད་དང་ཟེར་ན་ང་ཏང་སངས་རྒྱས་བཅོམ་ལྡན་འདས་གང་བཞེད་མ་ནི་ཐུགས་ལ་དགོངས་མཁན་གུན་ནི་ཟེར་རོ། དེ་དག་གུན་ནི་ཟེར་རོ། ད་མྱ་ངན་འདའ་དོན་གང་བཞེད་དེ་དག་ཀུན་ལ་དེ་ནི་ངས་གསོལ་བ་བཏབ་པ་ཟེར་ཏེ་གསོལ་བར་བགྱི་ཟེར་ཏེ་འདུག་ལེ། འོ་ད་ཅི་ཕི་གསོལ་བ་བཏབ་པ་ཟེར་ན། འགྲོ་བ་ཀུན་ལ་ཕན་ཅིང་བདེ་བའི་ཕྱིར་ཟེར་ཏེ། ད་ཉེ་ཞ་སངས་རྒྱས་དང་བྱང་ཆུབ་སེམས་དཔའ་ཉེ་ཞ་ཚང་མ་མྱ་ངན་ལས་མ་འདའ་བཞུགས། བཞུགས་ས་མཛད་དེ་ཅི་ཕི་བཞུགས་ས་མཛད་ཟེར་ན་དེ་ནས་འགྲོ་བ་ཀུན་ལ་ཟེར་ཏེ་འགྲོ་བ་ཟེར་ན་ངེ་དང་བཞུགས་སུ་འགྲོ་བ་རིགས་དྲུག་ཡོད་ད་ལེ། འོ་ད་ང་དང་ཅི་ལོ་རྣམ་རྟོག་ང་དང་སེམས་མེད་ན་རྣམ་རྟོག་གཅིག་ན་གཅིག་ནུ་འགྲོ་བ་ན་འགྲོ་བ། ཡང་སྡུག་བསྔལ་གཅིག་ནས་ཡང་སྡུག་བསྔལ་གཅིག་ཏུ་འགྲོ་བ་ན་འགྲོ་བ་ཟེར་ཏེ་ཧ་ལ། ཀུན་ལ་ཟེར་ན་ཚང་མ་ལ་འགྲོ་བ་རིགས་དྲུག་ཚང་མ་ལ་ཕན་མ་ནི་ཕན་ཅིང་ཕན་པ་ཅོ་ཅེས། བདེ་མ་ནི་སྐྱིད་པོ་ཡོང་ཅུག་ཅེས་ཧ་ལ་ལེ། སེམས་ཅན་ཚང་མ་ཕན་ན་བདེ་བ་ཡོང་ཅེས་ནོག་པ། འོ་ད་བདེ་སྐྱིད་ཡོང་ཅེས་སི་ཕི་ཡ། དེ་ནས་བསྐལ་པ་གྲངས་ཞིང་གི་རྡུལ་སྙེད་ཅེས་ཏེ་འོ་ད། དེ་ནས་དུས་ཙམ་ཞིག་བཞུགས་ས་མཛད། དེ་ནས་ཉེ་ཞ་མྱ་ངན་མ་འདའ་བཞུགས་ན་དུས་ཙམ་ཞིག་བཞུགས་ཡིན་ཟེར་ན། བསྐལ་པ་ཟེར་ཏེ་དོ་ལེ། ད་བསྐལ་པ་ཟེར་ན་ང་དང་དུང་ཕྱུར་གྲངས་མང་པོ་ཞིག་ཡིན་ནོག་ད། དེ་གྲངས་ཤིག་འདུག་པིན་པ་ད་ཞེས་ཏེ་མི་རག་པིན་ང་དང་། བསྐལ་པ་ཨེ་ཙམ་ཞིག་ག་བསྐལ་པ་བཞུགས་ནོག་ཞུ་ག་ནས། འོ་ད་བསྐལ་པ་ཞིང་གི་རྡུལ་སྙེད་ཞུ་བ་དེ་ད་ཞིང་གི་རྡུལ་སྙེད་དེ་ཡང་དེ་ཞག་ང་དང་ཁ་ཐོག་ཞུས་ཚར་ཏེ་ནོག། ཞིང་གི་རྡུལ་སྙེད་ལུས་རབ་བཏུད་པ་ཡིས། རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ་ཞུ་ས་ནི་མེད་ར་ལེ། འོ་ད་ཞིང་གི་རྡུལ་སྙེད་ཟེར་མཁན་པོ་རྡུལ་གཅིག་གཅིག་ང་དང་ཙམ་ཞིག་ག་ཟེར་ར་དེ་རྡུལ་གཅིག་གཅིག་གི་ཁ་ཐོག་སངས་རྒྱས་དང་དེ་ནས་སངས་རྒྱས་གྲངས་ཀྱིས་མེད་པ་བསྐོར་བ་ཙམ་ཞིག་ཡོད། དེ་དང་མཉམ་དུ་འདྲ་བ་སངས་རྒྱས་ཀྱི་ཞིང་ཁམས་དང་འདྲ་བའི་བསྐལ་པ་དེ་ཙམ་བསྐལ་པ་མང་པོ་བཞུགས་པར་ཡང་དེ་ནས་ཉེ་ཞ་ཚང་མ་བཞུགས་ག་མཛད་ཞུས་ཏེ་ནོག། བདག་གིས་ད་ངས་དེ་ནས་ཉེ་ཞ་ཚང་མ་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་དེ་ནས་གསོལ་བ་བཏབ་ན་དེ་ནས་གསོལ་བ་བཏབ་ཚུལ་བོ་ག་ཟུག་ཡིན་ཟེར་ན་བདག་གིས་བཏབ་མཁན་པོ་སུ་ཡིན་ཟེར་ན་བདག་གིས་ངས་བཏབ་པ་ཞུས་ཏེ། དེ་ནས་བཏབ་ཚུལ་བོ་ག་ཟུག་ཡིན་ཟེར་ན་ཐལ་མོ་ཟེར་ཏེ་ངའི་ལག་པ་གཉིས་ཀ་ཐལ་མོ་བཅོས་ཏེ། ཧ་ལ་ལེ་ལག་པ་གཉིས་ཀ་ཐལ་མོ་རབ་དེ་བའང་ཐལ་མོ་དེ་ནས་ང་དང་ཐ་མལ་པ་མ་ཡིན་པ། དེ་ནས་མ་ཤེས་པ་མ་ཡིན་པ་མེ་ཏོག་པདྨ་ཙོགས་ལ་དེ་ནས་ང་དང་མཛུ་གུ་གཉིས་ཀ་ནང་ཁུག་ག་བཏང་སྟེ་ནོར་བུ་རིན་པོ་ཆེ་ཙོགས་ལ་འོ་ད་ང་དང་རབ་བཅོས་ཏེ་ཐལ་མོའང་རབ་དེ་ནས་སྦྱར་ཟེར་ན་བཅོས་ཏེ་གསོལ་བར་བགྱི་ཟེར་ཏེ་དེ་ཉེ་ཞ་ཚང་མ་ཞུ་བ་ཕུལ་ལ་དེ་གསོལ་བ་བཏབ་པ་བཅོས་ཏེ་ནོག། སུ་གསོལ་བ་བཏབ་པ་ཟེར་ན་མྱ་ངན་འདའ་བར་སྟོན་ན་མཛད་མཁན། ཧ་ལ་ལེ་མྱ་ངན་འདའ་བར་སྟོན་ན་མཛད་མཁན་ཁོང་ཚང་མས་འོ་ད་མྱ་ངན་ལས་འདའ་བ་ཧ་ལ་ལེ་ང་དང་ཅི་ལོ་ད་ཕྱི་རྟགས་མ་ཞུ་ན་གྲོངས་ཅེས། གྲོངས་ཅེས་པོ་ཅི་ཕིའ་བསྟན་ཏེ་ནོག་ཟེར་ན་ང་དང་ཚང་མ་མི་རྟག་པ་དྲན་ཅེས་སི་ཕིའ་བསྟན་ན་མཛད་དེ་ནོག་པ། དེ་མ་ནི་ཁོང་གྲོངས་དགོས་ཤེས་ཡོད་ཀྱག་ག་ཟེར་ན་མྱ་ངན་ལས་འདའ་དགོས་ཤེས་ཡོད་ཀྱག་ཟེར་ན་ཁོང་མྱ་ངན་རང་བཞིན་ནི་ཡོད་མེད་དེ་ཡང་མྱ་ངན་ལས་འདའ་དགོས་ཤེས་ཤིག་མེད་དེ་ནོག། སོང་པ་སང་ན་ང་དང་ཐབས་ལ་མཁས་པ་ཐུགས་རྗེ་ཆེན་པོ་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པ་ཀུན་ཡིན་ན་ཡང་། དེ་ནས་ང་དང་ཞུ་སྟངས་ཀྱི་ནང་ཡིན་ན་ཟུག་གི་དེ་ནས་ང་དང་སངས་རྒྱས་བཞི་པ་ཡིན་ནོག་པ། ཁོང་སྔ་ལ་སངས་རྒྱས་གསུམ་པ་འཁོར་བ་འཇིག་འོད་སྲུང་གསེར་ཐུབ་ཚང་ཀ་ཕེབས་ཏེ། ཕེབས་ཟ་ནས་དེ་ནས་ང་དང་སངས་རྒྱས་བཅོམ་ལྡན་འདས་སངས་རྒྱས་ཚར་ཏེ་ཡོད་ཀྱག་པ། དཔེ་ཟེར་ན་དག་ས་ལྔ་པ་རྒྱལ་བ་བྱམས་པ་མགོན་པོ་ནོག་པ། རྒྱལ་བ་བྱམས་པ་མགོན་པོ་དག་ས་ནས་སངས་རྒྱས་ཟིན་པ་འདུག་ག་ལེ། སངས་རྒྱས་ཚར་ཏེ་འདུག་ག་ལེ། ད་ཨི་བསྐལ་པ་བཞི་ག་རང་ངེ་པོ་རྒྱལ་བ་བྱམས་པ་མགོན་པོ་ཕེབས་ཅེས་ནོག་པ། ད་ཕེབས་ཟ་ནས་ག་ཟུག་ཞིག་ཕེབས་ཟེར་ན་ཡང་ང་དང་ཚོ་མི་ཞིག་གི་ཚུལ་ལ་ཨ་བ་ལེ་ཞིག་ཨ་མ་ལེ་ཞིག་སྐྱེས་ཏེ། དེ་ནས་ཡང་ནོར་ཕྱུག་པོ་ཞིག་གི་ནོར་ལ་མི་སྐྱེས་ཏེ་དེ་ཚང་མ་སྤངས་ཏེ། དེ་ནས་སྡུག་བསྔལ་ནས་ཐར་ང་དང་ཚང་མ་མིག་གི་མངོན་སུམ་མ་མཐོང་ཅེས་སི་ཕིའ་ཧ་གོ་ཅེས་སི་ཕིའ་ཕེབས་ས་ནོག་པ། འོ་ད་དེ་ན་མ་ང་དང་ཧ་གོ་ཅེས་སི་ཕིའ་ང་དང་ལམ་བསྟན་ཅེས་སི་ཕིའ་ཕེབས་ཏེ་མེ་ནོག་མ་ནི་མྱ་ངན་ལས་འདའ་དགོས་ཤེས་ཤིག་མེད་དེ་ནོག། ད་མྱ་ངན་འདའ་བར་བསྟན་ན་མཛད་མཁན་དེ་ནས་ཉེ་ཞ་སངས་རྒྱས་བཅོམ་ལྡན་འདས་འདས་པའི་སངས་རྒྱས་བཅོམ་ལྡན་འདས་ཚང་མ་དེ་ནས་དག་ས་བཞུགས་ཏེ་སངས་རྒྱས་ཡོག་ཏུ་བ་ནས་སངས་རྒྱས་བཅོམ་ལྡན་འདས་ཚང་མ་དེ་ནས་ཕེབས་ཅེས་ཅན་ནས་སངས་རྒྱས་བཅོམ་ལྡན་འདས་ཉེ་ཞ་ཚང་མ་ག་བའི་མྱ་ངན་ལས་འདའ་དགོས་ཤེས་འདུག་བསམ་སྟེ་ཐུགས་ཀ་ན་དགོངས་ང་། མི་ཚང་མ་དེ་ནས་མི་རྟག་པ་བསྟན་དགོས་ཤེས་འདུག་བསམ་སྟེ་ཐུགས་ཀ་ན་དགོངས་མཁན་ཉེ་ཞ་ཚང་མ་ལ། དེ་ནས་བསྐལ་པ་ཞིང་གི་རྡུལ་སྙེད་བཞུགས་པ་ཉེ་ཞ་བསྐལ་པ་ཞིང་གི་རྡུལ་སྙེད་ཙམ་ཞིག་དེ་ཙམ་མང་པོ་ཞིག་མྱ་ངན་ལས་མ་འདའ་བཞུགས་པ་བཞུགས་པ་མཛད་ཟེར་ཏེ་ངས་གསོལ་བ་བཏབ་པ། ཅི་ཕིའ་གསོལ་བ་བཏབ་པ་ཟེར་ན་འགྲོ་བ་ཀུན་ལ་ཕན་ཅིང་བདེ་བའི་ཕྱིར། འོ་ད་འགྲོ་བ་རིགས་དྲུག་སེམས་ཅན་ཐམས་ཅད་སྡུག་བསྔལ་ནས་ཡོད་མཁན་ནི་ང་ཞ་འགྲོ་བ་རིགས་དྲུག་སེམས་ཅན་ལ་དེ་ནས་དམ་པའི་ཆོས་ཀྱི་དེ་ནས་སྒྲོན་མེ་སྤར་ན་དེ་ནས་ཕན་ཐོགས་ཡོང་ཅེས་ནོག། དེ་ནས་དེ་བ་ལག་ལེན་བཅོ་ན་ང་དང་མཐར་ཐུག་གི་བདེ་སྐྱིད་ཡོང་སྟེ་མཐར་འཆི་བ་མེད་པ་ཚེའི་དངོས་གྲུབ་ཐོབ་ཅེས་ནོག། འོ་ད་དེ་ཟུག་གི་ཐོབ་ཅེས་སི་རྒྱུ་མཚན་ནི་བཞག་སྟེ་དེ་ནས་ངས་བདག་གིས་ཟེར་ན་ངས་དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་ཉེ་ཞ་ཙམ་ཞིག་བཞུགས་ཏེ་ཡོད་མཁན་ཚང་མ་ལ་དེ་ནས་ལག་པ་གཉིས་ཀ་ཕྱག་གཉིས་ཀ་ཐལ་མོ་བཅོས་ཏེ་དེ་བའང་ཐལ་མོ་རབ་ཚང་མའི་སང་ཐལ་མོ་དྲག་ཤོས་ཁོ་རང་པོ་ཚང་མའི་སང་འཇིགས་ཤོས་ཁོ་རང་པོ་ཚང་མའི་སང་ངད་ཅན་ཁོ་རང་པོ་བཅོས་ཏེ་དེ་ནས་ཉེ་ཞ་ཚང་མ་མྱ་ངན་ལས་བཞུགས་ས་འདའ་མ་མཛད་ཟེར་ཏེ་སྐུ་མྱ་ངན་ལས་མི་འདའ་བར་དེ་ནས་ཉེ་ཞ་ཚང་མ་ང་ཞ་ཚང་མའི་འགྲོ་བ་སེམས་ཅན་ཚང་མའི་དོན་ལ་དེ་ནས་བཞུགས་ས་མཛད་ཟེར་ཏེ་དེ་ནས་ང་དང་འོ་ད་ང་དང་གསོལ་བ་བཏབ་ཅེས་པོ་འོ་ད་དེ་བོ་ང་དང་ཅིག་ཡན་ལག་དྲུག་པ་བོ་སྐྱོད་དེ་ནོག་སོང་ས་ལེ། དེ་ནས་ད་ཚིགས་བཅད་བདུན་པ་བོ་དེ་ནས་དགེ་རྩ་གཞན་དོན་དུ་བསྔོ་བ་ཞུས་ཏེ་ད་དགེ་བའི་རྩ་བ་བོ་ང་ཏང་ཙམ་ཞིག་བཅོས་ཏེ་ཡོད་ནའང་དེ་བོ་དེ་ནས་སེམས་ཅན་ང་ཏང་ང་རང་རང་རང་གཅིག་པའི་ཕི་ཡ་དེ་ནས་ཉེ་ར་བཅོས་ཏེ་འོ་ཧ་ལེ་ད་ང་རང་སྐྱིད་པོ་ཞིག་ཡོང་ཤིག་པ། ང་ནང་ཞིག་གྲུབ་ཤིག་པ། ང་ཁང་པ་ཞིག་གྲུབ་ཤིག་པ། ང་ག་ལི་ཞིག་ཐོབ་ཤིག་པ། ཧ་ལེ་དེ་ཟུག་ངའི་ཕྲུ་གུ་ཚེ་རིང་ཤིག་པ། ངའི་ཕྲུ་གུ་སྐྱིད་པོ་ཡོང་ཤིག་པ། དེ་ན་ཕི་ཡ་ངའི་དགེ་བ་ཡིན་མ་ཟེར་ར་ལ། དེ་ནས་ད་དགེ་བའི་རྩ་བ་གཞན་དོན་དུ་བསྔོ་བ་ཞུ་རོ་ལེ། ད་བསྔོ་བ་ཟེར་ན་ཅི་ཟེར་ནོག་ཟེར་ན། དེ་ནས་གཏོང་བ། ཧ་ལ་ལེ། འོ། དེ་ནས་བཏང་ཅེས་ཤིག་ཟེར་ནོག་ད། ཨ་བོ་ཆོ་བ་བཏང་ཅེས་ཤིག་ཧ་ལ་ལེ། ང་ཏང་པེ་ནེ་ཞིག་ཡོད་ན་འགྲོ་སོང་བཏང་ཅེས། ཧ་ལ་ལེ། དེ་ན་ཙོགས་ང་ཏང་ཅི་ལོ། གཤིན་པོ་ལ་གསུར་བསྔོ་བ་ཟེར་ཏེ་གསུར་བསྔོ་ཟེར་ཏེ་འདུག་གཏོར་བསྔོ་ཟེར་ཏེ་འདུག་ལེ། འོ་ད་མི་གུན་ན་ང་ཏང་གཤིན་པོ་ཞིག་ག་དེ་ནས་ང་ཏང་གསུར་བཏང་ན་གསུར་བསྔོ་ཟེར་ཏེ་ནོག་པ། ཁོ་ཡི་གཤིན་པོའི་ཕི་ཡ་བཏང་ཟེར་ནོག་པ། གཤིན་པོའི་དོན་དག་གི་ཕི་ཡ་བཏང་ཟེར་ནོག་པ། ཧ་ལ་ལེ། འོ་དེ་ནས་ང་ཏང་དེ་ན་ཙོགས་ད་ཅི་ཞིག་ཕུལ་ནའང་ད་ང་ཏང་དགེ་བའི་རྩ་བ་ཅི་ཞིག་བསགས་ཏེ་ཡོད་ནའང་། ད་དེ་ཚང་མ་ཅི་ཅོ་གོས་ས་ནོག་ཟེར་ན། དེ་ནས་འགྲོ་བ་རིགས་དྲུག་གི་སེམས་ཅན་ཚང་མ་ལ་བདེ་བ་ཐོབ་ཅེས་སི་ཕི་ཡ། ཧ་ལ་ལེ། གནས་སྐབས་ཀྱི་བདེ་བ། མཐར་ཐུག་གི་བདེ་བ། འོ་ད་དེ་ཐོབ་ཅེས་སི་ཕི་ཡ། དེ་ནས་ད་བསྔོ་གོས་ས་ནོག་ཞུས་ཏེ་ད། དགེ་བའི་རྩ་བ་ང་ཏང་གཞན་དོན་དུ་བསྔོ་ན་ཅི་ཡོད་ཀྱག་ཟེར་ན་དེ་ནས་བསམ་གྱིས་མི་ཁྱབ་པའི། དེ་ནས་ཅི་ལོ་ད་ནུས་ང་ཏང་བྱིན་རླབས་འཇུག་ཅེས་དང་དེ་ནས་ང་ཏི་སེམས་མེད་ན་དེ་ནས་འགྱུར་བ་ཡོང་ཅེས་དང་དེ་ནས་ང་ཏང་དགེ་བ་དེ་ནས་གོང་ནས་གོང་དུ་འཕེལ་ཅེས་དང་དགེ་བ་མི་ཟད་ཅེས་ལ་དེ་ནས་ཕན་ཐོགས་མ་ཆེན་མོ་རྒྱ་ཆེན་མོ་ཡོད་ཀྱག། ཇི་ལྟར་རྒྱ་མཚོ་ཆེན་མོ་ཆུ་ཐིགས་ལྷུང་། རྒྱ་མཚོ་མི་ཟད་བར་དུ་དེ་མི་སྐམ། དེ་མི་ཟད། དེ་བཞིན་བྱང་ཆུབ་ཡོངས་བསྔོ་དགེ་བ་རྣམས། བྱང་ཆུབ་མི་ཟད་བར་དུ་དེ། བྱང་ཆུབ་མི་ཐོབ་བར་དུ་དེ་མི་ཟད་ཞུས་ཏེ་འདུག་ལེ། ཡིན་ན་ཚིག་པོ་ནོར་ཆ་རག་ཡང་ན་མ་འགྲིག། ཇི་ལྟར་ད་ག་ཟུག་ཞུས་ཏེ་ནོག་ཟེར་ན། ཇི་ལྟར་ཟེར་ན་ག་ཟུག་གི་རྒྱ་མཚོ་ཆེན་མོ་ཆུ་ཐིགས་ལྷུང་། དེ་རྒྱ་མཚོ་ཆེན་མོ་ཞིག་གི་ནང་དེ་ནས་ང་ཏང་ཆུ་ཐིགས་པ་གཅིག་བཏང་ན་ཞུས་ཏེ་ནོག། ཧ་ལ་ལེ། ག་ཙོགས་ག་དེ་རྒྱ་མཚོ་ཆེན་མོ་ཞིག་གི་ནང་ང་ཏི་ཆུ་ཐིགས་པ་གཅིག་བཏང་ན། རྒྱ་མཚོ་མི་སྐམ་བར་དུ་དེ་མི་ཟད། ནམ་ཚག་པ་དེ་རྒྱ་མཚོ་བོ་མི་སྐམ། དེ་ཚག་པ་ངས་དེ་རྒྱ་མཚོའི་ནང་བཏང་མཁན་ནི་ཆུ་ཐིགས་པ་གཅིག་པོ་སྐམ་ཏོག་ཟེར་ཉན་ཅེས་ཟེར་ནོག་ཟེར་ན་སྐམ་ཉན་ངས་ཆུ་ཐིགས་པ་བོ་སྐམ་ཏོག་ཟེར་ཉན་ཅེས་མ་ནོག་ཟེར་ཏེ་ནོག། ཅི་ཟེར་ན་ཉེ་རང་ཆུའི་ཐིགས་པ་བོ་དེ་རྒྱ་མཚོ་ཆེན་མོ་མཐའ་ཡས་པ་ཁོ་རའི་ནང་ང་ཐིམ་སྟེ་ཡོད་ཀྱག། ཞུ་ཚར་ལེ། དེ་བཞིན་ཟེར་ན་དེ་ན་ཙོགས་ལ། བྱང་ཆུབ་ཡོངས་བསྔོ་དགེ་བ་རྣམས། བྱང་ཆུབ་ཀྱི་ཕྱོགས་ལ་སེམས་བསྐྱེད་དེ། སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་དེ་ནས་སེམས་བསྔོ་བ་བཅོས་ཏེ། དགེ་བ་ཚང་མ་བསྔོ་བ་བཅོ་ན། ཧ་ལ་ལེ། བསྔོ་བ་བཅོ་ན་དེ་ནས་བྱང་ཆུབ་མི་ཐོབ་བར་དུ་ནམ་ཚག་པ་ང་ཏང་སེམས་མེད་ན་བྱང་ཆུབ་ཀྱི་གོ་འཕང་མི་ཐོབ། སངས་རྒྱས་ཀྱི་གོ་འཕང་མི་ཐོབ། དེ་ཚག་པ་ང་ཏི་དགེ་བའི་རྩ་བ་བོ་ང་ཏི་དགེ་བ་བཅོ་མཁན་བོ་མི་ཟད་ཞུས་ཏེ་ནོག་ལེ། ཚར་ར་མ་ནོག་ཞུས་ཏེ་ནོག། གོང་ནས་གོང་དུ་འཕེལ་ལ་ནོག་ཞུས་ཏེ་ནོག། ང་ཏི་དགེ་བ་རྩ་བ་མ་ཟད་བསྔོ་བ་མ་བཅོ་ལ། དེ་ནས་རང་རང་སོ་སོའི་ཉར་ཏེ་བོ་ན་ཉར་ར་བཅོས་ཏེ་བོ་ན་ང་ཏང་ཆུ་ཞིག་དེ་ནས་ང་ཏང་ཆུ་ཐིགས་པ་ཞིག་གཉིས་གསུམ་ཞིག་ཀོ་རེ་ཞིག་གི་ནང་བཏང་སེ་བོར་མཁན་ཙོགས་ནོག། ང་ཏང་ཆུ་ཐིགས་པ་བོ་ཀོ་རེ་ཞིག་གི་ནང་བཏང་སེ་བོར་ན་ཉི་མ་ཚན་ཏེ་ཡོད་ན་མི་ནཊ་ཁ་ཅིག་ཞིག་ནས་མེད་མཁན་ཆ་ནོག། ཞུ་ཚར་ལེ། དེ་ན་ཆུ་བོ་ཁྱེར་ཏེ་དེ་རྒྱ་མཚོ་ཆེན་མོའི་ནང་བཏང་ན་དེ་ནས་བསྐལ་པ་ནས་བསྐལ་པ། བསྐལ་པ་ནས་བསྐལ་པ་ནམ་ཚག་པ་དེ་རྒྱ་མཚོ་མི་ཟད། སྐམ་མི་སྐམ་དེ་ཚག་པ་ལུས་ས་ནོག་པ། སྐྱོད་པ་སང་ན་ང་ཏི་དགེ་བའི་རྩ་བ་ཅི་ཞིག་བཅོ་དགོས་ས་ན། དེ་ནས་ང་ཏང་གཞན་དོན་དུ་བསྔོ་དགོས་ཤེས་པོ་ཚང་མའི་སང་ད་ཁག་ཆེན་མོའི་ནང་ནས་ཆེ་ཤོས་པོ་ནོག། ཀ་བོ་ང་ཏང་ལག་པེ་ནེ་ཞིག་ཡོད་ན། པེ་ནེ་བོ་དེ་ནས་ང་ཏང་རང་ལག་པའི་ནང་བོར་བཏང་ན་ང་ཏང་ཅན་དའི་ནང་བོར་བཏང་ན། ཞག་མ་གཅིག་གཉིས་ཤིག་ནི་ཚར་ཆེ་རོ་ལེ། ཅ་ལག་བདེ་མོ་ཞིག་ཐོན་ན་ཉོ་ཆེ་ནོག། ཡང་ཅི་ཐོང་ཅི་ཐོང་ན་གཅིག་བཅོས་ཏེ་གཉིས་བཅོས་ཏེ་ཁོ་ཅན་དའི་ནང་བོར་ཀ་ནི་པེ་ནེ་བོ་མ་ནི་ལུས་ས་མ་ནོག་པ། ཡིན་ན་ཡང་ང་ཏང་པེ་ནེ་བོ་བེང་ངི་ནང་ཁྱེར་ཏེ་ཕིགས་ཌི་པོ་ཟིཊ་བཅོས་ན། དེ་ནས་དེ་བོ་ཚར་ར་མ་ནོག་པ་ཧ་ལ་ལེ། དེ་ཀ་ཨིན་ཊ་རེསྚ་ཀ་ཨིན་ཊ་རེསྚ་ཡང་ཨིན་ཊ་རེསྚ་ཀ་ཨིན་ཊ་རེསྚ་བསྟན་ཡོང་དོ་ལེ། དེ་ན་ནང་བཞིན་ལ་ང་ཏང་དགེ་བ་བཅོ་མཁན་ཚང་མ་ཡང་དེ་ནས་ང་ཏང་སེམས་པ་ཅུན་བཅོས་ཏེ་བསམ་པ་ཅུན་བཅོས་ཏེ་ང་རང་ཕི་ཡིན་ན་ལ་ང་རའི་ཕི་མ་ནེ་ཏོ་ན་ད་ལ་བསམ་ན་ཅི་ནོག་ཟེར་ན་ཆུན་གྱི་གྱུར་ཏེ་ནོག་པ། རང་འདོད་ཟེར་མཁན་པོ་ཡོང་པ་སང་ན་དེ་ན་དེ་ནས་ཉོན་མོངས་པའི་སྒྲིབ་པ་འདྲེས་པ་སང་ན་དེ་ནས་མ་ཕན་ན་ཡིན་ནོག་པ། ཁོ་དེ་ན་མ་ལ་ཡོད་མཁན་པོ་སྐམ་ཆ་མཁན་ཙོགས་ནོག། ཡིན་ན་ཡང་ང་ཏང་སེམས་ཅན་གྲངས་མེད་པ་མང་པོ་ཧ་ལ་ཁམས་གསུམ་འགྲོ་བ་རིགས་དྲུག་སེམས་ཅན་ཐམས་ཅད་སྡུག་བསྔལ་ལ་ཡོད་མཁན་ནི་སེམས་ཅན་ཚང་མའི་དོན་དག་གི་ཕི་ངའི་དགེ་བའི་རྩ་བ་ཚང་མ་ཆ་ཞིག་བསམ་སྟེ་དེ་ནི་སྙིང་ཐག་པ་ན་དེ་ནི་བསྔོ་བ་བཅོ་ན། འོ་ད་དེ་ནི་ང་ཏང་ཅི་ཆ་ནོག་ཟེར་ན་དགེ་བའི་རྩ་བ་གོང་ནས་གོང་དུ་འཕེལ་ལ་ནོག། དེ་ནི་ཚར་རྒྱུ་མ་ནེ་མེད་མཁན་ཅིག་ཆ་ནོག། ང་དང་བེང་ངི་ནང་ང་དང་ཕིགས་ཌི་པོ་ཟིཊ་བཅོས་ན་ཨིན་ཊྲེསཊ་ཡོང་མཁན་ཙོགས་ག་དགེ་བའི་རྩ་བ་རང་གོང་ན་གོང་ན་གོང་ན་གོང་དུ་གོང་ན་གོང་དུ་གོང་ན་གོང་དུ་འཕེལ་ལ་ནོག། ནམ་ཚག་པ་ང་དང་སངས་རྒྱས་ཀྱི་གོ་འཕང་རིན་པོ་ཆེ་མི་ཐོབ། དེ་དེ་ཚག་པ་འཕེལ་ཅེས་སོང་པ་སང་ན་ད་ང་དང་འོ་ད་དགེ་བའི་རྩ་བ་གཞན་དོན་དུ་བསྔོ་དགོས་ས་ནོག་ཞུས་ཏེ་དེ་ནི་ད་ང་དང་ཡན་ལག་བདུན་པ་ཁོ་རང་པོ་ཡིན་ནོག། ད་ང་དང་ཚང་མས་བཏོན་ན་ནོག། ད་ཡི་ཚིག་མི་མཁྱེན་པ་ཞིག་མ་ནི་མེད་མེད་ཀྱག། ད་ང་དང་ཨ་བི་ལེ་ཡིན་འགྲོ་མེ་མེ་ལེ་ཡིན་འགྲོ་ཨ་ཞང་ལེ་ཡིན་འགྲོ་ཨ་ན་ལེ་ཡིན་འགྲོ་ཕྲུ་གུ་ཡིན་འགྲོ་ང་དང་ཡི་ཚིག་པོ་དེ་ནི་ང་དང་ཚང་མས་མཁྱེན་ན་མ་མཁྱེན་མཁན་ཞིག་མ་ནི་མེད་ཀྱག། ཤོད་ས་ལེ། ཡིན་ན་ཡང་ང་དང་ཁ་ནས་ཏན་ཏན་ལ་བཏོན་ན་ནོག། མ་ནི་བིལ་ཀུལ་ཏན་ཏན་བཏོན་ན་ནོག། ཡིན་ན་ཡང་དེ་ནི་ང་དང་དོན་ཅི་ལོ་ཚིག་གི་དེ་ནི་ང་དང་འབྲེལ་པོ་དེ་ནི་ང་དང་ཙ་པིག་ཞིག་སེམས་མེད་ན་ང་དང་ཀླད་པའི་ཁ་ཙ་པིག་ཞིག་ལོཌ་མ་བཀལ་པ་སང་ན་ཁ་ནས་བཏོན་ནས་ཆ་ནོག་ཅག་ཏོང་ཅིག་པོ་ང་དང་ཧ་ལ་ལེ། ཕྱག་འཚལ་བ་དང་མཆོད་ཅིང་གཤེགས་པ་དང་། རྗེས་སུ་ཡི་རང་བསྐུལ་ཞིང་གསོལ་བ་ཡི། དགེ་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་རྫོགས་པའི་ཐམས་ཅད་བདག་གིས་བྱང་ཆུབ་ཕྱིར་བསྔོ། ཞུས་ཏེ་འདུག་ལེ། ང་དང་ཚང་མའི་ཞལ་ཞལ་ལ་ཁ་ཡོད་ཀྱག། ཡི་ཚིག་པོ་མེད་མཁན་ཞིག་མ་ནི་མེད་ཀྱག། ཚང་མ་ལ་མཁྱེན་ན་ནོག། ད་ཕྱག་འཚལ་བ་དང་མཆོད་ཅིང་བཤགས་པ་དང་། རྗེས་སུ་ཡི་རང་བསྐུལ་ཞིང་གསོལ་བ་ཡི། དགེ་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་བདག་གིས་བྱང་ཆུབ་ཕྱིར་བསྔོ། ཞུས་ཏེ་འདུག་ལེ། ད་ཅི་ཡིན་ཟེར་ན། བསྔོ་བ་ཕུལ་ལ་ཟེར་དོ། བསྔོ་བ་ཟེར་ན་ང་དང་ད་རེས་ཞུ་ཚར་བཏང་ཅེས། སུའི་ཕིའ་བཏང་ཅེས། གཞན་མ་སེམས་ཅན་ཚང་མའི་ཕིའ་བཏང་ཅེས། ཀ་བོ་སེམས་ཅན་སྡུག་བསྔལ་ནས་ཡོད་མཁན། ནག་ལིང་ཀོ་ལིང་ཐོན་ཡོད་མཁན། སྐེ་བཅད་དེན་ཡོད་མཁན། མེ་ཚན་ཏེ་ན་སྲེག་གིན་ཡོད་མཁན། ཧ་ལ་ལེ་སེམས་ཅན་ནོན་པ་སོན་ཏེ་ཡ་མེ་ཚན་ཏེ་ན་སྲེག་དོ་ལེ། དེ་ནས་སོན་ཏེ་ཡ་ང་དང་སྦྱིན་པ་བཅད་དོ་ལེ། ཁོང་ན་མགོན་མེད་སྐྱབས་མེད། སྙིང་རྗེ་དེ་ཟུག་སེམས་ཅན་ཚང་མ། དེ་ནི་ང་དང་སེམས་སོན་ཏེ་སྲེག་སྟེ་ཁྱོངས་ཏེ་འབུ་ཚིགས་ཆུང་ཙེ་ཚང་མ་མར་ཚན་ཏེ་ན་སྲེག་སྟེ་ཁྱོངས་ཏེ་དེ་ནི་ང་དང་ཚང་མ་སྦྱིན་པོ་བཅོས་ཏེ་ཟ་ནོག། དེ་ཙོགས་ཡིན་ནོག་ད། ད་དེ་ཙོགས་སེམས་ཅན་ཚང་མའི་ཕི་ཡ། དེ་ཙོགས་ཚང་སེམས་ཅན་སྡུག་བསྔལ་ནས་ཡོད་མཁན་ཁ་ནས་ཟེར་མ་ཤེས་མཁན། ནག་ལིང་ཀུ་ལིང་མཐོང་མཁན་ནི་སེམས་ཅན། ཚང་མའི་ཕི་བདེ་བ་ཡོང་ཅེས་སི་ཕི་ཡ། འོ་ད་དེ་སེམས་ཅན་ནང་གྲངས་ལུ་མེད་པ་དང་དང་དེ་དེ་ན་ཙོགས་ལ་ཇི་སྙེད་སུ་དག་ཟེར་མཁན་པོ་ཡང་ཐུགས་ཀ་ཡིད་དུ་བོ་ན་ང་ད་སེམས་མེད་ན་དོན་ཅི་ཞིག་ཅབ་ཤར་དོ་ལེ་ཁྲ་ལམ་མེ་ཤར་ར་ནོག་པ། ང་དང་རང་རང་སོ་སོའི་དེ་ནི་ང་དང་འོ་ད་ཏན་ཏན་བཅོས་ཏེ་ཅི་ག་བཅོས་ན་ཏན་ཏན་ལ་ཤར་ར་ནོག་སྐྱོ་ཚ་ལེ། འོ་ད་ད་དང་པོ་སོང་སྟེ་ནོག་ཕྱག་འཚལ་ཟེར་རང་ཕྱག་འཚལ་བའི་ཡན་ལག། བ་དང་ཕྱག་འཚལ་བ་དང་ཟེར་ན་ཕྱག་འཚལ་མཁན་དང་མཉམ་པོ། གཉིས་པའོ་མཆོད་ཅིང་ཟེར་ན་མཆོད་པ་ཕུལ་བའི་ཡན་ལག། ཡན་ལག་གཉིས་པ་སྐྱོ་ཚ་ལེ། དེ་ནས་བཤགས་པ་དང་། སྡིག་པ་བཤགས་པའི་ཡན་ལག་ཡན་ལག་གསུམ་པ། དེ་ནས་བཞི་པ། རྗེས་སུ་ཡི་རང་བའི་ཡན་ལག། འདུག་ག་ལེ། བཞི་པ། རྗེས་སུ་ཡི་རང་བའི་ཡན་ལག། དེ་ནས་ལྔ་པ་བསྐུལ་ཞིང་ཟེར་ན་ཆོས་ཀྱི་འཁོར་ལོ་བསྐོར་བར་བསྐུལ་བའི་ཡན་ལག་ཡན་ལག་ལྔ་པ། དེ་ནས་གསོལ་བ། སྐུ་མྱ་ངན་ལས་མི་འདའ་བར་བཞུགས་པ་གསོལ་བ་བཏབ་པའི་ཡན་ལག། སྐྱོ་ཚ་ལེ། དེ་ནས་བདུན་པ་དགེ་བ་ཅུང་ཟད་བདག་གིས་ཅི་བསགས་པ། ད་འི་ཚང་མ་དགེ་བའི་ལས་ཡིན་ནོག་པ། ཕྱག་འཚལ་བ་ཅི་ནོག་དགེ་བའི་ལས་ཡིན་ནོག། མཆོད་པ་ཕུལ་ཅེས་ཅི་ནོག་དགེ་བའི་ལས་ཡིན་ནོག། སྡིག་པ་བཤགས་ཅེས་ཅི་ནོག་དགེ་བའི་ལས་ཡིན་ནོག། དགེ་བ་ལ་རྗེས་སུ་ཡི་རང་བཅོ་ཅེས་ཅི་ནོག་དགེ་བའི་ལས་ཡིན་ནོག། ཆོས་ཀྱི་འཁོར་ལོ་བསྐོར་ར་མཛད་དེ་དེ་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་བསྐུལ་མ་བཅོ་ཅེས་པོ་ཅི་ནོག་དགེ་བའི་ལས་ཡིན་ནོག། དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་ཉིད་ཅག་ཚང་མ་སྐུ་མྱ་ངན་ལས་མ་འདའ་བར་བཞུགས་པ་གསོལ་བ་འདེབས་ཟེར་མཁན་པོ་དགེ་བའི་ལས་ཡིན་ནོག། སྐྱོ་ཚ་ལེ། ད་ངས་ཕྱག་འཚལ་བའི་དགེ་བའི་ཅུང་ཟད་བདག་གིས་ཅི་བསགས་པ། ངས་ཕྱག་གཅིག་གཅིག་ཕུལ་ཏེ་དགེ་བ་ཆུང་ཞིག་ངས་ཙམ་ཞིག་བསགས་ཏེ་ཡོད་ནའང་། སྐྱོ་ཚ་ལེ། དེ་ནས་བདག་གིས་མཆོད་པ་ཕུལ་བའི་དགེ་བའི་དགེ་བ་ཅུང་ཟད་བདག་གིས་ཅི་བསགས་པ། མཆོད་པ་ཕུལ་ཏེ་ཆུ་ཕུད་ཕུལ་ཏེ་ཧ་ལ་ལེ། འོ་ད་མཆོད་མེ་ཕུལ་ཏེ་ཆུ་ཕུད་གཅིག་གཅིག་ཕུལ་ཏེ། མཆོད་མེ་གཅིག་གཅིག་ཕུལ་ཏེ། ཡ་ཆུ་ཕུད་བརྒྱ་སྟོང་ཁྲི་འབུམ་བྱེ་བ་ས་ཡ་དུང་ཕྱུར་ཕུལ་ཏེ། ཡ་མཆོད་མེ་བརྒྱ་སྟོང་སྟོང་འབུམ་བྱེ་བ་ས་ཡ་དུང་ཕྱུར་ཕུལ་ཏེ། དེ་ནས་དགེ་བའི་བྱ་བ་ཅུང་ཟད་ཅིག། ཅུང་ཟད་ཟེར་ན་ཙ་པིག་ཞིག་བསགས་ཏེ་ཡོད་ནའང་ཞུས་ཏེ་ནོག། བཤགས་པ། དེ་ནས་ངའི་སྡིག་པ་ལ་དེ་ནས་མགོ་མ་ངས་ཨེག་སེབ་བཅོས། དེ་ནས་ངས་ཁས་ལེན་བཅོས། དེ་ནས་ངས་བཤགས་པ་ཕུལ་ཏེ་ཡོད་མཁན། དེ་ནས་དགེ་བའི་ལས་བཅོ་མཁན་གཞན་མ་སེམས་ཅན་ཚང་མས་མཐོང་མཁན་ཚང་མ་ངས་རྗེས་སུ་ཡི་རང་བཅོ་མཁན་ནི་དགེ་བ་བཅུ་བཅུ་ཞིག་བསགས་ཏེ་ཡོད་མཁན་ཚང་མ། དེ་ན་ཐོག་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་ལ་ཆོས་ཀྱི་འཁོར་ལོ་བསྐོར་ར་མཛད་དེ་དེ་བསྐུལ་མ་བཅོ་མཁན་ནི་དགེ་བ་བཅུ་ཞིག་བསགས་ཏེ་ཡོད་མཁན་ཚང་མ། དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་དེ་ནས་ཅི་ལོ་ད་སྐུ་མྱ་ངན་ལས་མི་འདའ་བར་བཞུགས་པ་མཛད་དེ་དེ་གསོལ་བ་བཏབ་མཁན་ནི་དེ་ནས་དགེ་བའི་རྩ་བ་ཚང་མ། དགེ་བ་ཟེར་ན་ད་དགེ་བའི་ལས་པོ་ལས་ཟེར་ཏེ་ནོག། དགེ་བའི་ལས་ལས་བཟང་པོ་བོ། ཅུང་ཟད་ཟེར་ན་ཙ་པིག་ཞིག། བདག་གིས་ཟེར་ན་ངས་ཅི་བསགས་པ་ཅི་བསགས་ཏེ་ཡོད་ན། ཧ་ལ་ག་ཟུག་བསགས་ཀྱག་ཟེར་ན་ཕྱག་འཚལ་ཏེ་བསགས་ཀྱག། མཆོད་པ་ཕུལ་ཏེ་བསགས་ཀྱག། བཤགས་པ་བཅོས་ཏེ་བསགས་ཀྱག། རྗེས་སུ་ཡི་རང་བཅོས་ཏེ་བསགས་ཀྱག། དེ་ནས་ཆོས་ཀྱི་འཁོར་ལོ་བསྐོར་ར་མཛད་དེ་བསྐུལ་མ་བཅོས་ཏེ་བསགས་ཀྱག། དེ་ནས་འོ་ད་སྐུ་མྱ་ངན་ལས་མ་འདའ་བར་བཞུགས་པ་མཛད་དེ་གསོལ་བ་བཏབ་མཁན་ནི་བྱས་ཏེ་བསགས་ཀྱག། དེ་ཚང་མ་ཟེར་ཏེ་ནོག་ད་ཐམས་ཅད། བྱང་ཆུབ་ཕྱིར་བསྔོ་ཟེར་ཏེ། ཅི་ཕི་ཡ། ཅི་ཕི་བསྔོ་བ་ཕུལ་ལ་ཟེར་ན། སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ། ཕུལ་མཁན་པོ་སུ་ཡིན་ཟེར་ན་བདག་གིས་ངས་ཟེར་ཏེ་འདུག་ལེ། ངས་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ། དེ་ནི་ངས་ཕྱག་འཚལ་བའི་དགེ་བའི་ཅུང་ཟད་ཅི་བསགས་ཏེ་ཡོད་ནའང་དེ་ཚང་མ་བསྔོ་བ་བཅོ་ཨ་ཟེར་ཏེ། ཧ་ལ་ལེ། དེ་ན་ཙོགས་མཆོད་པ་འབུལ་བའི་དགེ་བའི་ཅུང་ཟད་བདག་གིས་ཅི་བསགས་ཏེ་ཡོད་ནའང་དེ་ཚང་མ་དེ་ནི་ངས་བསྔོ་བ་བཅོ་ཨ་ཟེར་ཏེ། དེ་ན་ཙོགས་རྗེས་སུ་ཡི་རང་ཙམ་ཞིག་བཅོས་ཏེ་ཡོད་མཁན་ནི་དགེ་བའི་རྩ་བ་ཅུང་ཟད་ཅིག་བསགས་ཏེ་ཡོད་ནའང་དེ་ཚང་མ་ངས་བསྔོ་བ་བཅོ་ཨ་ཟེར་ཏེ། དེ་ན་ཙོགས་ང་དང་ཆོས་ཀྱི་འཁོར་ལོ་བསྐོར་ར་མཛད་དེ་བསྐུལ་མ་བཅོ་མཁན་ནི་དགེ་བའི་རྩ་བ་ཙམ་ཞིག་བསགས་ཏེ་ཡོད་ནའང་དེ་ཚང་མ་ངས་དེ་ནི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་བསྔོ་བ་བཅོ་ཨ་ཟེར་ཏེ། དེ་ནི་འོ་ད། སྐུ་མྱ་ངན་ལས་མི་འདའ་བར་བཞུགས་པར་གསོལ་བ་འདེབས། གསོལ་བ་བཏབ་མཁན་ནི་དགེ་བའི་རྩ་བ་ཅུང་ཟད་ཅིག་ངས་ཅི་བསགས་ཏེ་ཡོད་ན་དེ་ཚང་མ་ཡང་དེ་ནི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕྱིར་དུ་དེ་ནི་ངས་བསྔོ་བ་བཅོ་ཨ་ཞུས་ཏེ་འོ་ད་བསྔོ་བའི་ཡན་ལག་ཞུས་ཏེ་ཞུ་ས་ལེ་ད། ད་ཨི་ཁ་དེ་རིང་ད་ང་ད་ཚར་ཏེ་ནོག། དེ་ནི་ཕྱག་འཚལ་བའི་ཡན་ལག། ཡན་ལག་བདུན་པོ་ཀ་ནས་མེད་དེ་ཡིད་དུ་བོར་ར་མཛད། ཡུ་ཁག་ཅན་སོང་པ་སང་ན་ངས་ཡང་དང་ཡང་དུ་ལྡབ་སྟེ་ཟེར་རད་པ་ངས་ཡ་ལེ་ཞུ་ཚ་ལེ། ཡང་དང་ཡང་དུ་ལྡབ་སྟེ་ཟེར་ན་ང་ད་ཅི་ཆ་ནོག་ཟེར་ན། དེ་ནི་ང་ད་ཡིད་དུ་ཡོད་ནོག་པ། ཡིད་དུ་ལུས་ས་ནོག་ཡ་ལེ། དེ་ན་ཕི་ཡ་ངས་ཞུས་ཏེ་ཡིན། ང་ད་དབང་པོ་རབ་དབང་པོ་འབྲིང་དབང་པོ་ཐ་མ་ཧ་ལ་ལེ་ཟེར་ཏེ་ཡོད་ཀྱག་པ། དབང་པོ་རབ་གུན་ན་ད་ཁོ་ཚེ་དཔོག་གཅིག་ཡིན་ན་ཧ་གོ་ནོག། དབང་པོ་འབྲིང་གུན་ན་ཚེ་དཔོག་གཉིས་ཡིན་ན་ཧ་གོ་ནོག། དབང་པོ་ཐ་མ་གུན་ན་ཚེ་དཔོག་གསུམ་ཡིན་ན་ཏན་ཏན་ལ་ཧ་གོ་ནོག། དེ་ནི་ང་ད་སེམས་མི་ན་ལུས་ས་ནོག་པ། ཡིན་ན་ཡང་ང་ད་སེམས་མི་ན་ལུས་ཤེས་སི་ཕི་ཡ་དེ་ནི་ང་ད་བསྐྱར་སྦྱོང་བཅོ་དགོས་ས་ནོག། བར་བར་ཉན་དགོས་ས་ནོག། བར་བར་དེ་ནི་སློབ་སྦྱོང་བཅོ་དགོས་ས་ནོག། ཡ་འབྲི་དགོས་ས་ནོག་ཧ་ལ་ལེ། འོ་ད་ཡང་འབྲི་ཅེས་ཡང་ཉན་ཅེས་ཡང་དེ་ཟུག་བཅོ་ན། དེ་མ་ནི་ང་ཏང་ར་ང་ཏང་རྒྱ་གར་ཅིག་ཡོད་འདུག་སྟེ་སེམས་མི་ན་བསམ་ཅེས་ཧ་ལ་ལེ། ཨ་བ་འགྲུལ་ཟ་ནི་བསམ་ཅེས་ཡིན་བ་འགྲུལ་ཟ་ནི་བསམ་ཅེས། ཚིག་རེ་རེ་བསམ་པ་བཏང་ཚེ་ཅི་ཟེར་ཏེ་ཡིན་པིན་ནི་ཧ་ལ། ཕྱག་འཚལ་ཟེར་ན་ཅི་ཟེར་ཏེ་ནོག་ཧ་ལ་བསམ་སྟེ་ཨ་བ་འགྲུལ་ཟ་ནི་ང་ཏང་འདོན་ཐང་བཅོ་ཟ་ནི། ང་ཏང་བསམ་པ་བཏང་ན་འགྲིག་ནོག་པ་ཧ་ལ་ལེ། འདོན་ཐང་བཅོ་ཟ་ནི་ང་ཏང་ཕྱག་འཚལ་ཅེས་ཟེར་གོ་ལ་བསམ་པ་ཅིག་བཏང་སེ་བཅོ་ན་འདོན་ཐང་བཅོ་མཁན་པོ་ཚང་མ་ལ་ཀྲུམ་དགེ་བ་གྱུར་ཏེ་ནོག་པ། ཧ་ལ་ལེ། འོ་ད་ང་ཏང་མཇལ་གྲུ་བཏང་ཟ་ནི་ན་མཇལ་གྲུ་བཏང་ཟ་ནི་འོ་ད་ཕྱག་འཚལ་འགྲོ་དང་མཆོད་ཅིང་གཤེགས་པ་དང་ཟེར་ག་ནི་བསམ་པ་ཕྱག་འཚལ་ཟེར་ན་ཨི་ཡོད་ཟེར་དང་མཆོད་པ་ཟེར་ན་ཨི་ཡོད་གཤེགས་པ་ཟེར་ན་ཨི་ཡོད་ཟེར་དེ་ནོག་ཟེར་ག་ཟུག་ཞིག་ཟེར་དེ་ནོག་ཧ་ལ་བསམ་སྟེ་སེམས་མི་ན་བསམ་པ་བཏང་ཅིག་དང་མཇལ་གྲུ་བཏང་ན། མཇལ་གྲུ་བསམ་གྱིས་མི་ཁྱབ་པའི་ཆོས་ལ་འགྱུར་ར་ནོག། ཤོད་པ་སང་ན་ང་ཏང་ལ་ཅི་ཞིག་ཅི་དང་ཅི་ཞིག་མཛད་ད་ཡོད་ནའང་ཨི་བོ་ཆོས་ཡིན་ནོག་ཨི་བོ་ཆོས་མ་ནོག་ཟེར་མཁན་པོ་ག་ཟུག་འགྱུར་ར་ནོག་ཟེར་ན་སེམས་མི་བསམ་པ་བཏང་བཏང་བ་འགྱུར་ར་ནོག། ཤོད་ཚ་ལེ། སེམས་མི་བསམ་པ་བཏང་ཚུལ་པོ་བཟང་པོ་ཞིག་གྱུར་ན་ཆོས་ལ་འགྱུར་ར་ནོག། སེམས་མི་བསམ་པ་བཏང་ཚུལ་པོ་ངན་པ་ཞིག་གྱུར་ན་དེ་ནི་གཟུགས་པོ་བོ་ཆོས་ཅན་མཐོང་ཡོད་ན་ཡང་དེ་ནི་ཆོས་མིན་ལ་འགྱུར་ཅེས། ཞུས་ཏེ་འདུག་ལེ། རང་གིས་རང་ལ་ལེགས་པར་མ་བརྟགས་ན། ཆོས་པའི་གཟུགས་ཀྱིས་ཆོས་མིན་ཅིར་སྲིད་པ། ཞུས་ཏེ་ངས་རྩ་བའི་བླ་མའི་དུས་དང་རྣམ་པ་བཞིན་དུ་མང་པོ་ཞུ་རུག་པ། རང་གིས་རང་ལ་ལེགས་པར་མ་བརྟགས་ན་ཞུས་ཏེ་ནོག་པ། རང་གིས་རང་ལ་བརྟག་དཔྱད་མ་བཅོས་ན་ང་ཏང་ཆོས་པ་ཆོས་པ་ཟེར་མཁན་པོ་ག་ཟུག་ཡིན་ང་ཏང་དུས་དང་རྣམ་པ་བཞིན་དུ་ང་ཏི་ངོ་སྤྲོད་བཅོ་ནོག་ཟེར་ན། མ་ཎི་འདོན་མཁན་ཅིག་ཕྲེང་བ་ཁུར་མཁན་ཅིག་ཧ་ལེ། ཡ་དཔེ་ཆ་སིལ་མཁན་ཅིག་དགོན་པའི་ནང་འདུག་མཁན་ཅིག་དེ་ཟུག་ཞིག་ཡིན་ན་དེ་ནི་ཆོས་པ་ནོག་ཟེར་ནོག་པ། ཡ་མ་ཎི་ཕྲེང་བ་མ་ཎི་མ་ཁུར་མཁན་ཅིག་ཧ་ལེ། དགོན་པའི་ནང་མ་ཎི་མ་ཡོང་མཁན་ཅིག་ཆོས་པ་ཟེར་ར་ནོག་ཟེར་ན་ང་ཏི་ཟེར་ར་མ་ནོག་པ། ང་ཏི་ཕི་ལོག་གི་སྤྱོད་ཚུལ་བོ་ལྟ་ནོག་པ། ཡིན་ན་ཡང་ང་ཏང་ཆོས་པ་དངོས་གནས་དྲང་ནས་དེ་ནས་ཕྲེང་བ་མ་ཁུར་མཁན་ཅིག་ཆོས་པ་ཡོང་སྲིད་ཅེས་ཟེར་ན་ཏན་ཏན་ལ་ཡོང་སྲིད་ཅེས་ཟེར་ནོག། དགོན་པའི་ནང་མ་ཎི་ཞག་ཞིག་མ་བཞུགས་མཁན་ནི་མི་ཞིག་ཡང་ཆོས་པ་ཡང་དག་པ་ཡོང་སྲིད་ཅེས་ཟེར་ནོག་ཟེར་ན་ཏན་ཏན་ལ་ཡོང་སྲིད་ཅེས་ཟེར་ནོག། ཧ་ལ་ལེ། ཏན་ཏན་ལ་ཡོང་སྲིད་ཅེས་ཟེར་ནོག། ཡ་མ་ཎི་ཞག་དང་གཅིག་པོ་ཕྲེང་བ་ཁུར་ཏེ་ཐུགས་རྗེ་ཆེན་པོ་སྐོར་རིན་ཅིག་དང་དགོན་པའི་ནང་བཞུགས་ཏེ་ཡོད་མཁན་ནི་མི་ཆོས་མིན་ཡོང་སྲིད་ཅེས་ཟེར་ན་ཡོང་སྲིད་ཅེས་ཡོད་ཀྱག། དེ་ན་ཕི་ཡ་སངས་རྒྱས་བཅོམ་ལྡན་འདས་ཐབས་ལ་མཁས་པ་གུན་ནི་ཞུས་ཏོ་ལེ། རང་གིས་རང་ལ་ལེགས་པར་མ་བརྟགས་ན་ཞུས་ཏེ་རང་རང་སོ་སོས་རང་རང་ལ་ཏན་ཏན་བཅོས་ཏེ་བརྟག་དཔྱད་མ་བཅོས་ན་ཆོས་པའི་གཟུགས་ཀྱིས་ཆོས་མིན་ཅིར་སྲིད་པ་གསུངས་ཏེ་གཟུགས་པོ་དེ་ནི་ཆོས་པའི་གཟུགས་ཡོད་ན་ཡང་དེ་ནི་ལས་པོ་ཆོས་མིན་གྲུབ་སྲིད་ཅེས་ཡིན་ནོག་ཞུས་ཏེ་གསུངས་ཏེ་མིན་ནོག་ལེ། འོ་དེ་བོ་ཁག་ཆེན་པོ་ནོག། ད་ཤོད་པ་སང་ན་ང་ཏང་དུས་མང་པོ་ཞིག་ཆ་རུག། ད་ཨི་བོ་ཡན་ལག་བདུན་པོ་ཀ་ནས་མེད་དེ་ཡུ་རུ་བར་ཛད། ཕྱག་འཚལ་བའི་ཡན་ལག་དང་གཅིག། མཆོད་པ་འབུལ་བའི་ཡན་ལག་དང་གཉིས། བཤགས་པ་འོ་ད་ བཤགས་པའི་ཡན་ལག་སྡིག་པ་བཤགས་པའི་ཡན་ལག་དང་གསུམ། དེ་ནས་དགེ་བའི་རྩ་བ་ཚང་མ་ལ་དགེ་བ་ཚང་མ་ལ་རྗེས་སུ་ཡི་རང་ཅོ་ཅེས་སི་ཡན་ལག་དང་བཞི། དེ་ནས་ཆོས་ཀྱི་འཁོར་ལོ་བསྐོར་ར་མཛད་ཟེར་ཏེ་བསྐུལ་མ་ཅོ་ཅེས་སི་ཡན་ལག་དང་ལྔ། དེ་ནས་སྐུ་མྱ་ངན་ལས་མི་འདའ་བར་ཧ་ལ་ལས་མྱ་ངན་དེ་ནས་ལྟ་ན་མཛད་མཁན་ནི་སངས་རྒྱས་བཅོམ་ལྡན་འདས་ཀུན། དེ་ནས་སྐུ་མྱ་ངན་ལས་མ་འདའ་བར་དེ་ནས་དུས་བསྐལ་པ་གྲངས་མེད་དུ་བཞུགས་ས་མཛད་དེ་དེ་ནས་གསོལ་བ་བཏབ་ཅེས་སི་ཡན་ལག་དང་། དེ་ནས་དགེ་བ་ཙམ་ཞིག་བསྒྲུབས་སེ་ཡོད་ན་དེ་གཞན་ཕན་གཞན་མའི་ཕི་ཡ་སེམས་ཅན་སྡུག་བསྔལ་ལ་ཡོད་མཁན་ནི་ཚང་མའི་དོན་དག་གི་ཕི་ཆ་ཞིག་ང་རང་འོ་སྡོམ་མེད་མཚམས་ཏེ་དེ་བོ་དེ་ནས་ཡན་ལག་བདུན་ཞུ་ནོག་ད་ཞུ་ས་ལེ། འོ་ད་དེ་རིང་དང་དེ་ནས་ང་དང་བཟང་པོ་སྤྱོད་པའི་སྨོན་ལམ་མི་ནང་ནས་ཡོད་མཁན་ནི་ཡན་ལག་བདུན་པ་བོ་ངོ་སྤྲོད་ཅོ་དགོས་ཤེས་པོ། དེ་ནས་ངས་ང་ཅི་ཕི་ཁག་ཆེན་པོ་མཐོང་ཞུ་ན་ཧ་ལ་ལེ། ངའི་བསམ་པའི་ནང་དེ་བོ་བསམ་པ་ང་དང་ང་འདྲ་བ་མི་ནག་པ་ཞུ་ནོག་པ། ད་ང་དང་མི་ནག་པོ་ཟེར་ཏེ་ནོག་པ་ཧ་ལ་ལེ། མི་ནག་པ་ཞུ་ན་མི་ནག་པོ། སྐྱོ་ཚ་ལེ་ང་དང་སྐྱབས་མགོན་རིན་པོ་ཆེ་ཟེར་གསུང་ངད་པ་སྐྱབས་མགོན་འབྲུག་པ་ཐམས་ཅད་མཁྱེན་པས། ངེད་ཅག་ཚང་མ་མི་ནག་པ་ཟེར་རང་ཡག་པོ་མི་ཡང་གདོང་ངོ་ནང་ནག་ཐིབ་ཐིབ་དཀར་པོ་མེད་མཁན་ནག་པོ། དེ་ནས་གོས་ལག་གུན་ནང་ནས་ནག་པོ་རྐྱང་ཀ་གོན་པ། དེ་ནས་སེམས་མི་ནང་ནས་གོན་ལས་དགེ་བའི་ལས་དཀར་པོ་མ་ཅོ་ནག་པོ་རྐྱང་ཀ་ཅོས་པ། དེ་ནས་མི་ནག་པ་མི་ནག་པ་མི་ནག་པ་ང་མི་ནག་པ་ཡིན་པ་ཞུ་མི་ནོག་ལེ། འོ་དེ་རང་རྒྱུད་ར་ནོག་གསུངས་འདུག་ལེ། འོ་ད་ང་དང་ང་འདྲ་བ་དེ་ནས་ང་དང་ཚང་མ་ལ་དེ་ནས་ཅི་ལོ་ད་སེམས་མི་ནང་ཉམས་མྱོང་ཞིག་ཡོང་ན་བསམ་སྟེ་ཧ་ལ་ལེ། སེམས་མི་ནང་འགྱུར་བ་ཞིག་ཡོང་ན་བསམ་སྟེ། ག་བོ་ང་དང་ཚིག་བཏོན་ན་ཉམ་པོ་ཚིག་གི་དེ་ནས་དོན་དག་པོ་ཧ་གོ་ན་དེ་ནས་སེམས་མི་ནང་ཡང་སྐྱིད་པོ་སོ་སོ་ཡོང་ང་ནོག་པ། ཧ་ལ་ལེ་དགའ་བ་ཞིག་ཡོང་ང་ནོག་སྤྲོ་བ་ཞིག་ཡོང་ང་ནོག་དད་པ་ཞིག་ཡོང་ནོག་འོ་ད་འོ་དེ་ཡོང་དེ་ནས་ཡོང་ན་ཨ་ལ་བསམ་སྟེ་དེ་ནས་སེམས་རྣམ་པར་དག་པ་བཅོས་ཏེ་དེ་ནས་ངས་བཤད་དེ་ཡིན་མ་གཏོགས་ཞིག་ད་ང་རང་ན་ང་རང་ཤེས་མདོག་དང་གང་བཅོས་ཏེ་ཧ་ལ་ལེ། དེ་ནས་ང་མི་ཞིག་གི་ད་སྐད་ཅིག་ཡོང་ནོག་བསམ་སྟེ་ཧ་ལ་ལེ། ང་རང་ན་ང་རང་དྲག་པོ་ཞིག་གྱུར་རག་ཡིན་ནོག་བསམ་སྟེ་དེ་ནས་དེ་ཟུག་ཞིག་ཀུན་སློང་འཁུར་ཏེ་རྩ་བ་ཉིད་ནས་མན། ང་རའི་ཕྱོགས་ནས་ད་ཀུན་སློང་བཟང་པོ་ཙོགས་ཤིག་ཅོ་མཁན་བཅོས་ཏེ་དེ་ནས་བཤད་མཁན་ཙོགས་ཤིག་བཅོས་ཏེ་ཡིན་ཤོད་པ་སང་ན་ད་འོ་ད་ཡན་ལག་བདུན་པོ་དེ་ནས་ང་དང་ཚང་མ་ལ་མཁྱེན་དགོས་ཤེས་མ་ཁག་ཆེན་པོ་འདུག་ག་ལ་ལེ། སོང་པ་སང་ན་འོ་དེ་ཕི་ཞུས་ཏེ་ཡིན། དེ་ནས་དག་ས་ཡན་ལག་བདུན་པོ་དེ་ནས་དེ་རིང་དང་ཨི་ཀ་ང་དང་ཐོན་ཏེ་སྐྱོད་ཏོག་དེ་ནས་ཉེ་ཞ་དད་པ་དང་ལྡན་མཁན་དེ་ནས་ས་ན་མཛད་མཁན་ཀུན་ནང་དེ་ནས་ཉེ་ཞ་ཕན་ཐོགས་ཡོང་ཟེར་ཏེ་ཞུ་རག་དེ་ནས་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ། ཕན་ཐོགས་ཡོང་ན་དེ་ནས་ང་རང་ཙོགས་ཤིག་ཡིན་ན་སེམས་མི་ནང་ཐད་པོ་དང་དགའ་མོ་ཡོང་རག་ཡ་ལེ། སོང་པ་སང་ན་མ་བཀྲ་ཤིས་བདེ་ལེགས་སོང་། ད་དེ་ནས་ད་ཐོ་རེ་དེ་ནས་ང་དང་ཡན་ལག་བདུན་ཁོ་རང་དེ་ནས་ངོ་སྤྲོད་ཙོགས་ཤིག་དང་དེ་ནས་ང་རང་བསམ་ཚུལ་ཙོགས་ཤིག་མང་ཉུང་ཞིག་ཞུ་ཅེས་སི་དེ་ནས་བརྩོན་འགྲུས་ཤིག་བཅོན། ག་ས་ཇུ་ལེ། དེ་ནས་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ། ད་དེ་རིང་ཡང་དུས་མང་པོ་ཞིག་སོང་ཏོག་ཡ་ལེ། ཞུས་པ་སང་ན་དེ་ནས་ཨི་ཀ་བོ་རེན། ཚང་མ་ལ་ཇུ་ལེ་བཀའ་དྲིན་ཆེ།